สวัสดีครับ วันนี้เชฟกระทะไหม้ ไม่ได้ปิ้ง ไม่ได้ย่าง ไม่ได้จี่ ไม่ได้เผาที่ไหน วันนี้มาอยู่กับคุณยายกับแบกเนาะ อยู่บ้านนาทุ่งมัง หนาว หนาว ພຸ້ນ ຕ້ອງໃສ່ຜ້າເນາະ. ເອົາ ລອງຢືນເບິ່ງກັນດູ ຄຸນຍາຍ ລອງຢືນເບິ່ງດູ ນີ້ ປາຕິໂທ ຜ້າສິ້ນລາວນີ້ເບິ່ງແດ່ ເປັນຜ້າໄໝບໍ່? ຄືເປັນຜ້າທຳມະດາ ແຕ່ວ່າຕ່ຳເອງ ເປັນຜ້າຝ ້າຍ ຕ່ຳເອງ ຕ່ຳເອງ ນີ້ມັນຊິໜິມ ມັນຊິໜິມ. ມື້ນີ້ດຽວຊິສາທິດທອງຈັນວ່າ ສາທິດຊື່ໆເນາະ ດຽວກະຊິ ນີ້ ອັນນີ້ເປັນຜ້າຝ້າຍຄືກັນ ຜ້າຝ້າຍ ນີ້ຜ້າທໍມືເນາະ. ນີ້ ໂອ້ໂຫ ເຊຟກະທະໄໝ້ດັງໄປທົ່ວໂລກ. ມື້ນີ້ມາຮອດອຳເພີນາແກແລ້ວນີ້ ຜູ້ເຖົ້າເພິ່ນຕ່ຳໄວ້ເນາະ. ດຽວຊິໃຫ້ເພິ່ນປະດັບປະດາຊະກ່ອນວ່າເພິ່ນມີຫຍັງ. ດຽວເຊຟກະທະໄໝ້ກາຣັນຕີ ມື້ນີ້ມາເຖິງແນ່ນອນເນາະ ສິນຄ້າໂອທັອບກັນແລ້ວກັນເດີ. ກະເປັນການບໍ່ເສຍເວລາເນາະ ກະເລີຍຊິມາໃຫ້ເບິ່ງ ຕອນນີ້ເພິ່ນກຳລັງແຕ່ງໂຕ ເພິ່ນຊິຟ້ອນໃຫ້ເບິ່ງເນາະ ວ່າກຳລັງປະດັບປະດາ. ແຕ່ວ່າມາສະກິດໃຈເຊີໂຕນີ້ເນາະ ເຊີໂຕນີ້ເພິ່ນຖັກເອງ ເພິ່ນຕ່ຳເອງ ເພິ່ນທໍມືເອງເນາະ ເບິ່ງເອົາ ອັນເຖາະ. ແຕ່ວ່າມືນີ້ ມືເບິ່ງ ຮອຍຕະເຂັບ ຮອຍຕະເຂັບຍັງມີ ພຸ້ນ ເຂົາເຈົ້າສອຍໄດ້ຈັ່ງໃດເນາະ ເບິ່ງ ຮອຍສອຍມືເນັ້ນໆ ນີ້ ອີໂພອີເບະເອີຍ ພຸ້ນນະ ມືເນັ້ນໆ ພຸ້ນນະ ລາວ ເຂົາເຈົ້າເພິ່ນຫ້ອຍເອົາເນາະ ເພິ່ນຫ້ອຍເອົາ ກັບບັນຍາກາດເພິ່ນຊິຫ້ອຍເອົາພຸ້ນ. ແລ້ວກະໝາກກະດຸມເນາະ ໝາກກະດຸມຂອງເພິ່ນນີ້ ເບິ່ງເອົາ ເປັນງານສິລະປະນີ້ 60 ກວ່າປີ ເຊຟກະທະໄໝ້ 57 ເນາະ 57 ເພິ່ນບອກວ່າເກີດກ່ອນໂຕວ່າຊັ້ນ. ໂອ້ຍ ງຶດຫຼາຍ. ເຊີໂຕນີ້ເພິ່ນເກັບໄວ້ເປັນຜ້າທໍມືແຮນເມດເນາະ ແລ້ວກະເບິ່ງ ເບິ່ງ ເອົາດອກຝ້າຍແດງເດ້ນີ້ ດອກຝ້າຍແດງເດ້ ບໍ່ແມ່ນຝ້າຍຂາວເດ້. ນີ້ ພຸ້ນ ເບິ່ງເອົາ ເບິ່ງຫຼອງທີ່ເພິ່ນອັນຫຍິບເນາະ ເພິ່ນຫຼອງທີ່ເພິ່ນຫຍິບ ແລ້ວກະເບິ່ງ ເປັນງານທີ່ ໂອ້ໂຫ ບັນເຈີດສິນເນາະ ອັນນີ້ໄດ້ມາແທ້ໆເລີຍນີ້ເນາະ ນີ້ ໂອ້ໂຫ ນີ້ ຂອງອຳເພີນາແກ ບ້ານນາທົ່ງມັງ ຜູ້ໃດຕ້ອງການເດີ ຜູ້ໃດຕ້ອງການມາ ມີງານຜູ້ເຖົ້າ ສິນຄ້າໂອທັອບ ມາໄດ້ເລີຍເນາະ ນີ້ ໂອ້ໂຫ ຫາບໍ່ໄດ້ອີກແລ້ວເນາະ ຫາບໍ່ໄດ້ອີກແລ້ວ ນີ້ ຍັງງາມເລີຍວ່າເນາະ. ຈາກເຊຟກະທະໄໝ້ດັງໄປທົ່ວໂລກ ກາຣັນຕີເລີຍ.